ንታለ ዲበ ህሌኩም ሰላመትና ትከበቶ ሓይሳም ወሓይሳት መታቅብላትና ምን እሊ እንደ እትሌን አክባር ለሰዓት እግል ንቀድምቱ ክብ ዐባይ ርእሱ እንበድር። ሜርሐት ሰርብያ ወኢኳቶርያል ጊኒ ልእከት አሰናይ ነድአው። ዲብ ለትፈናተ ድወል ለነብሮ ኤሪትርይን ዒድ ሕርየት እብ ገማለት ወነያረት ዐየደው። ማራቶን አስመራ ሰነት 2026 ለትመጽእ ዮም 7 ጁን እግል ትግባእ ቱ። ሩስያ ወህንድ ዲብ ጠወሮት ተዕዲን ለሰዴ ናይ ቴክኖሎጂ እግል አዳልያ ሕበር እግል ልሽቀያ ክምሰልቱ አትአመረያ። ፈረንሳ ምስል ድወል ኢንዶ ፓሲፊክ ለባተ ዕላቃት እግል ተአፍየሕ ክምሰል ከድም አትአመረት። ወግብለት ኮርያ ዐስከርያይት መቅደሬታ እግል ተአዳቅብ ወእግል ተአተርድ ተድሪብ ዐስከሪ ክምሰል ወዴት ተአመራ። አርእስ አክባር ታብዐኩም መጽሔ ዲብ ተፋሲል ንትዓዴ። ሜርሐት ሰርብያ ወኢኳቶርያል ጊኒ ብመናሰበት 35ይ ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእከት አሰናይ ነድአው። ርኢስ ጀምሁርየት ሰርብያ አሌክሳንደር ቩቺች ወርኢስ ጀምሁርየት ኢኳቶርያል ጊኒ ኦብያንግ ንጉመጋ ምቦጎሶ እብ ስሞም ወስም ሕኩማቶም ወሸዐቦም ዲበ ነድአወ ልእከት እግል ርኢስ እስያስ አፈወርቂ ዓፍየት ታመት ወሰርገል ሽቅል እግል ኤረትርያ ወሸዐበ ህዬ ረሀየት ወሰላም ተምነው። ህቶም እንደ አትለው ምስል ኤረትርያ ለጸንሐት እግሎም ምስንዮት እግል ትጠወር ለቦም ቱ ምራድ ወመዳሊት አከደው። ዲብ ለትፈናተ ድወል ለነብሮ ኤረትርይን ሰባትነ ደማነትነ እበ ትብል ስቅራት 35ይ ዒድ ሕርየት እብ ሕሽመት ዐየደው። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። እብ አሳስ እሊ ኤረትርይን ስካን ስዊድን ክም ዲመ ውሕደቶም እንደ አተረደው ዶሮም ዲብ ብኔት ወጠን ክም ወቅሎ ዲብለ ወደው አዕያድ አከደው። ዲብ መዲነት ስቶክሆልም ዲብለ ገብአ ዒድ መትመማይ ቀደይ ሰፋረት ኤረትርያ ዲብ ድወል ስካንዲኔቭያ አሰይድ መሐመድ ዐሊ መሐመድ ስዒድ እግል ሸዐብ ኤረትርያ ወቅዋት ድፍዑ አሰናይነ ሐቆ ለቤለ ሕርየትነ እብ መሪር ንዳል ወቃል እስትሽሃድ ለትረከበት እንዲ ኢኮን ክም ህያብ ለተሀየበተነ ሰበት ኢኮን እብ ንየት ወቅል ዐየዶታ ለለአገርም እትና ወለለሐብነነ ክምቱ አፍሀመ። መስኡል መመቅረሓይት ልጅነት አዕያድ አሰይድ አለም ተክለገርግሽ እብ ጀሀቱ፣ ሸዐብ ኤረትርያ እብ ቅወት ወተህዲድ እንዴ ኢልትወጸዕ ወእንዴ ኢለአበርክ፣ እስትሽሃድ እንዴ ደፍዐ እትለ ሰእየት ለበ መርሐለት ክም በጽሐ እንዴ ሸርሐ፣ አዜመ ሰባትና ደማነትናተ እት ልብል አስበተ። አሰይድ አለም እንዴ አትለ፣ ቤትና ለትሰመ መርከዝ ወጠን ዲብ ስዊድን እግል ብንየት መባደረት ንስእት ክም ህሌት እንዴ ሐበረ፣ እሊ እግል ልትዐወት ክል ኤረትሪ ግሩሽ እግል ለአትፋግር ቀራር ጋብእ ክም ህለ አፍሀመ። ዲብለ ዒድ ዲብ ስዊድን እንዴ ትወለደው ዲብ ነዋዲ ኮበሪት እገር ናይለ ደውለት ስሜቶም ዲብ ትትአመር መጽእ ለህሌት አንፋር ሕሩይ ፈሪቅ ኮበሪት እገር ኤረትርያ ላቶም ሸባብ ምስል ሸዐብ ዲብ ልትአመሮ እሙር ጅንስየት ስዊድን ለቡ ኤረትሪ መተልህያይ ናዲ ሊቨርፑል አለክሳንደር ኢሳቅ ምን ብሪጣንያ እብ ቪድዮ ልእከት አሰናይ ሓለፈ። እሊ እበ ሸብህ ኤረትርይን ስካን መዳይን ኖርወይ ዲብለ ነዘመው አዕያድ መስኡል ቅደይ ቁንስልየት አሰይድ የማነ ገብረኪዳን ዲብ አስመዐያ ከሊመት፣ ተርጀመት ወሐዞት ናይለ ዒድ ሐቆለ ሸርሐ፣ ሸዐብ እስትሽሃድ እንዴ ደፍዐ ለረክበዩ ዐውቴታት እግል ኢልሰልም ወዲብ ውሕደቱ እግል ልስበት አትፋቀደ። እብ ጀህት ብዕደት ኤረትርይን ስካን አንጎላ፣ ጋና፣ ጊኒ ኮናክሪ ወሴራሊዮን 35ይት ሰነት ዒድ ሕርየት እብ ለትፈናተ ጽበጥ ክም ዐየደው ምን ክል እንክር ለበጽሐተነ ሐብሬ አፍሀመት። ዲብ መዲነት ሉዋንዳ አንጎላ እግል መደት ወርሕ ለአተላላ ወራታት ርያደት ክምሰልሁመ ዕፌ ዓዳት አጀኒት ገብእ እት ህላ፣ እት ዮም 23 ማዮ ህዬ ዝያድ 2000 መዋጥን ዲበ ሐድረው ዲቡ ዒድ ናይር ገብአ። እሊ ክእነ ዲብ እንቱ ዲብ አሜሪካ መዳይን አትላንታ፣ ሲንሲናቲ፣ ሰንት ጆሴፍ፣ ካንሳስ ሲቲ፣ ሰንት ሉዊስ፣ ሲፎልስ፣ ኢንዲያናፖሊስ፣ ሲው ሲቲ፣ ዲሞይን፣ ሉዊቪል፣ ደይተን፣ ኮሎምበስ ለነብሮ ኤረትርይን ሰብ መዝ አሜሪካ ለሐድረው ዲበ ዓደት ረስምየት ነዘመው። ለዒድ ኩለን ቆምያትና ለወክል ለበብስ ወሰስዒት ክምሰልሁመ እግል አጀኒት ወሸባብ ምስል ዐዶም ወህዋየቶም ለለአትአምር ወለለአትጻብጥ ለጻብጥ በራምጅ ለከምከመ ዐለ። ዲብለ ዓያድ ውላድ ካርጅ ላቶም መሳኒት ኤረትርያ ልእከት አሰናይ ዲብ ለሓልፎ፣ ዲብላ ለነብሮ ዲበን ድወል እንደ ደርሰው ምን ኩልየት ለደሐረው ወናይ ካልኣይት ደረጀት ድሩሶም ለአትመመው ደረሰ ህዬ መድሐራት ገብአት እሎም። ፈርዕ ተዕሊም አቅሊም ምግብ ዲብ ሰነት ድራሰት 2025 2026 ፍንገ ደረሳ መዳርስ ምግባይት ወካልኣይት ደረጀት ወዲ ለዐለ ጅግራታት ድሩስ ዮም 29 ማዩ ዲብ ቃዐት ኮንፈደራልየት ሸቃለ ኤረትርያ ተማ። ለጅግራ ብቅዕ ህግያ እግል ልጠወር እተ ክምሰልሁመ ደማነት ኖስ እግል ተህሌ እግሎም፣ አፍካርካ እብ ገበይ ዋድሐት እግል ትሽረሕ መቅደረት ጠወሮት ክምሰልሁመ ምራድ ሕፍዝ ወቅራአት እግል ለህሌ ወልተረድ ለአመመ ክምሰልቱ ተአመረ። ዲብለ ፈሬዕ መስኡል ዓዳት፣ ርያደት ወዓፍየት እስታዝ እስቲፋኖስ ገብረሃዋርያት ዲብ አስመዐ ከሊመት፣ ለበርናምጅ ክፋል ወአተላላይ ናይለ ብቅዕ ደረሳ ዲብ ምህሮ እግል ልትወቀል ገብእ ለሀለ ጅህድ ክምቱ እንዴ ሐበረ፣ መጥመጦርላ እብ ውዛረት ተዕሊም ገብእ ለሀላ ለኢልትሐለል ጅህድ ዶር ዋልዴን እግል ልትወቀል ወሊዚድ ፋና። ወዚረት ተዕሊም ዶክቶረት ሐሊመ መሐመድ እብ ጀሀታ፣ እበ ሰርገለ በርናምጅ ሐቆለ ሐመደት፣ ደረሰ ዕንዱቃም ለህለው አምር ዲብ ብዕዳም እግል ልትዓዴ ወሰኒ እግል ለአሳድር ዶር መዳርስ ወመደርሲን እግል ልትወቀል ተሐሰበት። ዲብ ደንጎበ መስኡል ፈሬዕ ተዕሊም አቅሊም ምግብ እስታዝ በላይ ሀብተጋብር እብ ጀሀቱ፣ ጅህድ ወመማቅርሐት ለወደው ወደረሰ ሐቆለ ሐመደ ደረሰ ዲብ ተሌ ሄራሮም እግል ለሔሰት ፍገሪት ወበቅዕ እግል ልክደሞ አትፋቀዳ። ዲበ ናይ ካቲመ ጅግረ ለሻረከው ደረሳ ምን መዳርሶም እንደ አንበተው ዲብ ልጃገሮ ለአጸንሐው ክምሰልቶም፣ ዲብ ደንጎበ ህዬ ለተዐወተው እብ ደረጃቶም መዳልያት፣ ታብሌታት፣ ዐጀላት ወጀዋእዝ ብዕድ ለተህየበው ክምሰልቶም ተአመረ። ወጠንያይ ላቦራቶሪ ዓፍየት እንሱስ ወብቅል ዲብ ብሑስ ወጀርቤታት አፍረዮት ፍድኢት እንሱስ ክምሰልሁመ አደቃብ ብንየት ተሕትየት ላቦራቶሪ ወራታት ሰኒ ክምሰል ሰርገላ ውዛረት ሐርስ አትአመረት። ዲብ ሰልፍ ሰኔታት ሕርየት ላቦራቶሪ ዲብ ወድሖት ሕዱድ ሕማማት እንሱስ ሌጠ ለረከዛ ክምሰል ዐላ፣ ዲብ ክል ሰነት ህዬ ምን 600 ለኢበዜሕ ጀርቤታት ዲቡ በሐስ ወደ ክም ዐላ፣ ዲብ እለ መደት እለ ህዬ እስክ 16,000 ጀርቤ ብሑስ ወደ ክምሰል ሀላ ለሐበራ ተቅሪር ውዛረት ሐርስ፣ ናይ አድምዖት መቅደረቱ ዲብ ቀበት ዎሮት ወሬሕ ዝያድ 12,000 ጀርቤ ባጽሐት ክምሰል ህሌትመ አፍሀማ። እግደ ወራት ናይ እሊ ላቦራቶሪ ዲብ አሌላይ ሕማማት እንሱስ ወባልዒን ብቅል ብሑስ ብቅዕ መንጎፈ ናብራ ንዋይ ወአዳም አፍረዮት ፍድኢት እንሱስ፣ ክምሰልሁመ አሰሶት ወአደቃብ ናይ አቅሊም ላቦራቶሪ ዓፍየት እንሱስ ወብቅል ክምሰልቱ ተቃሪር ናይለ ውዛረት ወዴሕ። ወጠንያይ ላቦራቶሪ ዓፍየት እንሱስ ወብቅል ምን ሰነት 2003 እንደ አንበታ፣ ድብ ናይ ለትፈናተ ሕማማት እንሱስ ዝያድ 3,000 ሚልዮን ሐበት ፍድኢት እፍሩይ ክምሰል ሀላ፣ ለወራት ህዬ እግል ትተላሌ ክምሰልቱ እሙር ሀላ። ወጠንያይ ላቦራቶሪ እንሱስ ወብቅል ውዛረት ሐርስ፣ ዲብ እለ መደት እለ 58 ምእታይት አንሳት ለብእቶም 183 ሰብ ምህነት ለቡ ዲብ ገብእ፣ ክምሰልሁመ ብንየት ተሕትየት ብቅዕት ለመልክ ክምሰልቱ ልትሐበር። በዐል ሰልጠት ዕጨይ ወሔዋናት ከደን ዲብ ሰነት 2025 ዲብ አቅሊም ምግብ ለአሰርገለ ወራታት ሸትል ወካራር መዳንን ለጌማመ እጅትማዕ ዲብ ዮም 28 ማዮ ወዳ። አዜመ ተፋሲል ናይ እሊ ከበር ሳልሕ እድሪስ ጋማ እግል ልቀድሙ እግልናቱ። መስኡል ፈረዕ ዐማር ሸትል አሰይድ ሙሴ ሮቤል ዲበ ቀደመዩ ተቅሪር፣ እተ ለሐልፈት ሰነት ለበርናምጅ እግል ልትዐወት 2.8 ሚልዮን ሸትል ዕጨይ ከም ዳላ ሐቆለ ሸርሐ፣ 66 ምእታይት ምኑ ህዬ እብ መሻረከት እዳራት፣ ውዛራት ወብዕዳም መአሰሳት ሕኩመት፣ ቅዋት ድፋዕ ወአምን፣ ጀብሀት ሸዕብየት እግል ዲሞቅራጥየት ወዐዳለት ወመሓብር ወጠን፣ ከምሰልሁመ ሸሪካት ብና ወብዕዳም ከም ሸተለ ሸርሐ። ዲብ ካረሮት መዳንን ለሸቃ ህዬ፣ 358 ሄክታር አክረት ሐዲስ ልሸቀ ዲብ ህላ፣ 196 ሄክታር አሳናይ ከም ገብአሉ አብርሃ። እምበል እሊ ፊራሮ ደረሳ እግል ገማል ዝያድ 251,000 ሸትል ዕጨይ ልሸተል ዲብ ህላ፣ 489 ኪሎ ሜትር አክረት ሐዲስ ሸቃ፣ 63 ኪሎ ሜትር አሳናይ ገብአ ዲቡ፣ ከምሰልሁመ 473 ሜትር ሙካዓብ አሽረዐት ከም ሸቃ ሐበራ። ለሸተለ ሸትል ደማነት እንደ ረክባ እግል ልብቀል ወዲበ ለትሐዜ ደረጀት እግል ልብጻሕ ሐቆ ሸትል ለገብእ ወራታት ምህም ከምቱ አሰይድ ሙሴ አፍሀማ። መሻረከት ዲበ ቀደመው ረአይ፣ ለፈግራ ወዲብ ፍዕል ለልውዕል በርናምጅ ዶል ልትመጣወር፣ ምን ለሸተለ ዕጨይ ከም በቅላ ጌማም እግል ልግባእ፣ ለኢበቅላ ብዕድ ዕጨይ እግል ልትቀየር፣ ከምሰሉመ ለምን ኖሶም ሸትሎ አትናያት እግል ትግበእ እሎም ለልብል አራእ ቀደመው። ወመቀርሓይ ሽቁል በዐል ሰልጠት ዕጨይ ወሐይዋናት ከደን ኮርኔል ክንፌ ሀብቶም ዲበ ቀደመ ከሊመት፣ እሰነት 2025 ሒን ከረም እንደ ተአከረ ሰበት አንበታ፣ በርናምጅ ሸትል መሻክል ከም አምጽአ ሐቆ ለሐበራ፣ በርናምጅ ሰነት 2026 እግል ልትዓወት፣ ኩለን ለከስሰን ጀሃት መዳሊተን እግል ለአስፍያ ተሐሰባ። ወመቀርሓይ ሽቁል እዳረት አቅሊም ምግብ አሰይድ ዘርኢት ተወልደብርሃን እተ አስመዐየ ከሊመት፣ መሻረከት መአሰሳት ሕኩመት ከምሰሉመ ቅዋት ድፋዕ ወአምን ዲብ ፈዓልያት ናይለ በርናምጅ እንደ ሐመዳ፣ ዮም ዓመት እብ ለትወቀለት እግል ልትከደም ዲቡ ተሐሰባ። እብ ወጠንያይት ፈደሬሽን አትሌቲክስ ኤረትርያ ለአትነዘመት ብድረ ማራቶን አስመረ ሰነት 2026 ዲብ ዮም 7 ጁን እት አግደ ሸዋርዕ አስመረ እግል ትግባእ ቱ። ዲብ መፈወድየት ዓዳት ወርያደት መስኡል መታብዐት ፈደሬሽናት ወጠን ወልጃን ኦሎምፒክ ኦሎምፒካይ ኮሎኔል ሰለሙን ስዩም እግል ዔማት አክባር ቀበት ዐድ ዲበ ቀደመዩ ሸሬሕ፣ ማራቶን አስመረ ዮም ዓመት ሳብዓይት ኢናታ እግል ትግባእ ክምሰልቱ እንደ ሐበራ፣ ዲብ ናይ ውላድ ተብዕን ምን ሐምስ ደውለት በህለት ኤረትርያ፣ ኬንያ፣ ታንዛንያ፣ ግብለት ሱዳን ወኡጋንዳ ሐድ 60 አትሌት እግል ልሻርኩ ክምሰልቱ አትአመራ። እምበል እሊ፣ አንሳት አትሌታት እግል ሰልፍ ኢነት ናይ 21 ኪሎ ሜትር ብድራ እግል ትትነዘም እግለን ክምሰልቱ ለሐበራ ኮሎኔል ሰለሙን፣ 3 ኪሎ ሜትር ለገልብብ ብድራታት ምስኩናም ወርያደት ሕበር ክፋል ማራቶን አስመራ ናይ ዮም ዓመት ክምሰልቱ ሸርሐ። ኮሎኔል ሰለሙን እንደ አትላ፣ ኤረትርያ ለትትሐደራ ብድራ ሰር ማራቶን ምፍጋር ጸሓይ አፍሪቅያ ወማራቶን አስመራ እብ እድንያይ ፈደሬሽን አትሌቲክስ በህለት ያፍ ለተአመረት ሸሃደት ክምሰል ከበተት እንደ ሐበራ፣ እለ አትሌቲክስ ዐድና እግል ልጠወር ምዕራፍ ሐዳስ ለከስት ክምሰልቱመ አፍሀማ። ርኢስ ወጠንያይ ፈደሬሽን አትሌቲክስ ኤረትርያ አሰይድ ኤፍሬም ተከስተ እብ ጀሀቱ፣ ክጡጥ ብድራ እብ ያፍ ክምሰል ልትቀየስ ወምን ዮም ዓመት ለተአነብት ለትወቀለት ደረጀት ናይ እለ ብድራ እግል ትጽባጥ ክምሰልቱ እንደ ሸርሐ፣ እሊ እግል ልትአከድ ዲብ ክልኢቱ ለጅንስ ትልህያታት ለልአሻፍጎ ዕዙማም ክምሰል ህለውመ አትአመራ። ከሓይሳም ወሓይሳት መተቅብለትና፣ አስክ እለ ለቀደምናሁ አክባር ቀበት ዐድ ቱ፣ ሐቆ እለ መትዐደይት ዲብ አክባር ካርጅ ንትዐዴ ቱ። ሩስያ ወህንድ መዓድን ዲብ ጠውሮት ለአሰዴ ቴክኖሎጂ እግል ለአዳልያ እብ ሕበር እግል ልሽቀያ ክምሰል አተፈቀያ ተአመረ። ለናይ ክልኤ ደውለት እትፋቅ አዳልዮት ቃሊ ላቱ ጅንስ መዓድን ብዙሕ ለኢልትረከብ ወዲበ ለፈረመያሁ እትፋቅ ክምሰልቱ ሰብ መዝ ናይላ ድወል ሻርሓም ህለው። ለእትፋቅ ክፋል ናይላ እቅትሳደን እግል ልጠውራ ቀደም እላ ለፈረመያሁ እትፋቅያት ክምሰልቱ ለሐበረት ሩስያ ወህንድ እግል ሰርገል ካድማ ክምሰል ህለያ፣ ሩስያ ወህንድ እብ አርዛቅ ቃሊ ወመዓድን ሰኒ ርዙቃት ክምሰልታማ ዲበ ሐልፋ ምነ ሰልፋያት ድወል ዐለም ክምሰልታማ ተቃሪር ለአፍህም። ዲብ ሰነት 2025 ዐደድ ለወደያሁ መትባዳል ትጃረት ሐድ 70 ቢልዮን ዶላር ክምሰል ዐላ ለሸርሐያ ክልኤ ለደውለት፣ ዲበ መጽአ ሰለስ ሰነት እብ ዕጹፍ እግል ለዓብያሁ ካድማ ክምሰል ህለያመ ሐበረያ። ፈረንሳ ምስል ድወል ኢንዶ ፓሲፊክ ለባተ ዕላቀት እብ ክሉ ጀዋንባ እግል ተአፊሓ ትከድም ክምሰል ህሌት አመረት። እሊ ለተሐበራ ሜርሐት ፈረንሳ ወኢንዶኔዝያ ዲብ ዮም 28 ማዮ ዲብ መዲነት ፓሪስ ዲበ ለወድዋ ህድግ ቱ። ዲብ ለህድጎም ክልኦ ለደውለት ዲብ ድፋዕ፣ አምን፣ ጣቀት፣ ተዕዲን፣ ሐርስ፣ መዋሰላት ወብዕድ ለከምክም መጃላት እብ ሕበር እግል ልሽቀያ ለለአቀድረን እትፋቅያት ፍሩማት ህለያ። ከም ክፋል ናይለ እትፋቅያት፣ ፈረንሳ መቅደረት ዐስከርየት ኢንዶኔዥያ እግል ትተረድ ለአሳድያ ጥያራት ሐርብ እግል ተአዝበ ዲባ ክምሰልቱመ አትአመረት። ኢንዶኔዝያ ዲብ መንጠቀት ኢንዶ ፓሲፊክ ስትራተጅያይት በዐል ሽርከት ፈረንሳ ክምሰልታ ለሐበረ ርኢስ ኢማኑዌል ማክሮን፣ ለትባጽሐ እትፋቅ እግል ልሰርገል ክምሰል ከድም አፍሀማ። ሜርሐት ፈረንሳ ወኢንዶኔዝያ ዲብ ህድጎም፣ ቅደይ መንጠቀት ወእዲና እግዳ ኢመስኩበት መንጠቀት ምግባይ ምፍጋር ጸሓይማ እንደ ሀረሰው ክምሰል ሀድገው ዲቡ ተአመራ። ግብለት ኮርያ ናይ ዐስከርየት መቅደረታ እግል ትምዘን ወናይ ሐርብ መቅደረታ እግል ትጌምም ክምሰል ቀድር ለሸርሐቱ ተድሪብ ዐስከሪ ዲብ ዮም 28 ማዩ ወዴት። እትሊ ናይ አርድ ጀው ወበሐር ለከምክም ተድሪብ፣ አላፍ ዐሳክር ወሐድ 100 ጥያረት ወመራክብ ዝያድ 500 ለትፈናተ ጽዋር ክምሰል አሻረከት ቃኢዲን ዴሽ ግብለት ኮርያ ሕቡራም ህለው። ለክፍ ድቅሪ ለከምክም ተድሪብ እግል ቅብለት ኮርያ ልእከት ክምሰል ለሓልፍማ ለሜርሐት ሻርሓም ህለው። እብ ሰበብ እሊ ህዬ፣ ስያደታ እግል ተአድምን ተድሪብ ዐስከሪ ወሚሳልያት ልትጠውር ለጸንሐት ቅብለት ኮርያ፣ በሊስ እግል ተህብ ዲቡ ክምሰል ቀድር ወግም ሀላ። ናይ ሕበር ሐረካት ዐስከርየት ግብለት ኮርያ ወአሜሪካ እግደ ኢመስኩበት ጀዚረት ኮርያ ክምሰልቱ ቅብለት ኮርያ ዲብ ሸኬ ወተሐሜ ጻንሐታ። ከሓይሳም ወሓይሳት መታቅብላትና አክባር እንዳ አትመምና እግል ንሳረሕ፣ አርእስ አክባር እግል ንድገም። ሜርሐት ሰርብያ ወኢኳቶርያል ጊኒ ልእከት አሰናይ ነድአው። ዲብ ለትፈናተ ድወል ለነብሮ ኤረትርዪን ዒድ ሕርየት እብ ነያረት ዐየደው። ብድረ ማራቶን አስመረ ሰነት 2026 ለትመጽእ ዮም 7 ጁን እግል ትግባእ ቱ። ሩስያ ወህንድ መዓድን እግል ለጣውረ ለሰዴ ቴክኖሎጂ እግል አዳልየ ሕበር ክም ሻቅያ አተፋቀያ። ፈረንሳ ምስል ድወል ኢንዶ ፓሲፊክ ለባተ ዕላቀት እግል ተዓቤ ወተአዳቅብ ክምሰል ከድም አትአመረት። ወግብለት ኮርያ ናይ ዐስከርየት መቅደርየታ እግል ትምዘን ክምሰልቱ ለአሸርሐቱ ተድሪብ ዐስከሪ ወዴት። ከገድም ሓይሳም ወሓይሳት መታቅብላትና አክባር ለሰዓት ዲብ እለ ታም ሀላ። ምስል ለተሌ በራምጃትና ወቅት በኪት ንተምኔ።